ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አነ። ከአዘ እብ ዐበይ አርእሱ እግል አንብት። መሕበር ዲዛይነራት ኤረትርያ ሙእተመር ተእሲሲ ዲብ አስመረ ሰርገለ። እት መዲነት ዐሰብ እግል አረይ ብቆት ነድ ዓይላት ሰዳይት ማል ገብአት። እስብዳልየት ግንዳዕ ሳፊ ወካፊ ክደማት ቀድም ክምሰል ህሌት መትነፈዐት ሐበረው። ሩአሳ ሩስያ ወኢራን ዐላቀት ድወሎም እት ኩሉ መጃላት እግል አተረዶት ክም አተፈቀው ትሸርሐ። እት ድወል ባልካን ቀላ መጋድዕት ጋዝ ጠቢዐት ፈርሀት ተካሊፍ ካልቅ ክም ሀላ ተሐበራ። እት ብራዚል ከራብ ድባዕ አማዞን እብ ዝያድ ኪሉም ክም ሀላ ተሐበራ። ከሓይሳም መተቅብለትነ ታብዖ ለጸንሐኩም አርእስ አክባር ቱ፣ ከዲብ ተፋሲሉ እግል ንትዐዴ። መሕበር ዲዛይነራት ኤረትርያ፣ ዐፍወን፣ መሕበር ዲዛይነራት ኤረትርያ ለበብስ ብዝሔ ቀውምያትነ ዕላመት ህውየትነ እባ ትብል ስቅራት፣ ማሌ 12 ኖቨምበር ሙእተመር ተእሲሲ ዲብ አስመረ ሰርገላ። ወዚረት ሲያሐት አሰይደ አስካሉ መንቀርዮስ ወመስኡሊን ለትፈናተያ መአሰሳት ወዲብ ሽቅል ዲዛይን ላሸቁ ሰብ ምህነት እተ ሐድረወ ዓደት መክሰቲ፣ መፈወድ ዓዳት ወርያደት ሰፊር ዘመዴ ተክሌ እተ አስመዐያ ከሊመት፣ ክም መሕበር እብ ደረጀት ወጠን መተአሳስ እግል ለትነዘመት ወለለአሻርክ አግቡይ ሽቅል መንገአት ለከስት ክምቱ እንዴ ሐበራ፣ ዲባ መጽእ ወክድ ክም ምህነት እንዴ ዐባ፣ ሱረት ወጅንስየት ወጠንየት እግል ለርኤ ኩሉ ዲባ መጃል ለአሸቄ ዶሩ እግል ለዓቤ ትላካ። ምን ጀሀት መዳልየት አሰይድ አብርሃም ሱልጣን እብ ጀህቱ፣ ወራታት ዕፌ ዲዛይን ወተፍሲል ቀደም 10 ሰነት ለአንበታ ወእብለ ትፈናታ መትነዛም ዲብ አግመሎት አዕያድ ወጠን ወብዕድ መናሰባት ገብእ ክም ጸንሐ እንዴ ሐበራ፣ እብ ደረጀት ወጠን መትነዛሙ ለጸንሐ ተጃርብ ወጠንያይ ዓዳት ወህውየት ዝያድ እብ ለአደቅብ አግቡይ እግል ልትቀደም ዶር ዐቢ ክም ቡ ሸርሐ። እተ መናሰበት ተርጀመት ወአህምየት ጅንስየት ወዓዳት ለበብስ ዓዳት ምህም ውርስ ዓዳት ረቂቅ ወብዕድ ለከስስ ክቱብ ብሕስ ለትቀደም እት ሀላ፣ ዲብ ቀውምያት ሙጅተማዕ ኤረትርያ ለሀላ ተፋሲል ለበብስ፣ ለእሉ ብና ብዝሐ አርዛቅ ምኑ ለልትበገስ ተፍሲል ወዲዛይን ጠወሮት አውለውየት እግል ልትሀየቡ መትፋቀዲ ትቀደማ። እምበል እሊ፣ ደስቱር መሕበር ወጽበጡ ወሱክ አፍካር ወረአይ እብ ምሽተረከት እንዴ ትቀደማ እቱ፣ ልትሳደቅ እቱ ዲብ ሀላ፣ እግል ለመጽእ ክልኤ ሰነት መሕበር ለአትመሬሕ ጀሀት መመቅርሐይት ተሐሬት። ሰፊር ዘመዴ ተክሌ እተ አስመዐያ ናይ ካቲማ ከሊመት፣ ለሙእተመር ምን ተዐወታ ምሽተረከት እንዴ ሐመዳ፣ ለተሐረው ጀሃት መመቅርሐት ለዲብ ሙጅተማዕ ዶር ሰኒ ለቡ መጃል፣ አስል ኤረትርያ ዓዳት ወህውየት እባ ለለርኤ አግቡይ እግል ልጠወር ወመስኢት ከም ገብእ እቶም እንዴ ሐበራ፣ ሰዳይት መፈወድየት ዓዳት ወርያደት ክም ኢትትፈንተዮም ሐበራ። እት መዲነት ዐሰብ ዮም 21 ጁላይ እባ ሳደፈት ብቆት ነድ ዐፍሽ ለነዳ 17 ዓይላት ሰዳይት ማል ገብአት። ዲብ ዮም 9 ኖቨምበር እታ ገብአት ዓደት፣ ዲብ እዳረትላ መዲነት መስኡል ውሕደት ክዳማት እጅትማዕየት አሰይድ ተስፋይ ገብረስላሴ እተ አስመዐያ ከሊመት፣ ሸቃላ ሕኩመት ወመአሰሳት ሃይበት ከደማት እባ ነሰእዉ መባደራት ለትበረዐዉ 333 አልፍ ነቅፈ እግል ዓይላት ክም ትካፈላት ሸርሐ። ቀደም እላመ እዳረት መዲነት ሸዐብ ወናይ ሽቁል ሰብ ሽርከት እግል ሰዳይት አረይ እባ ነሰአዋ መባደረት፣ እባ ብቆት እምበል መስከብ ለተርፈያ ስስ ዓይላት እብ ፍንቲት ናይ ቤት ሰከን ሰዳይት ማል ከም ወደው ለሐበረ አሰይድ ተስፋይ፣ ዶሮም ለቀደመው ጀሃት ሕኩመት ወጀብሀት፣ እዳረት አቅሊም፣ ቅያደት ምፍጋር ጸሓይ፣ ውዛረት ዓፍየት ወሰብ መአሰሳት ሃይበት ከደማት ሐመዳ። ምዲር ዓም ቅስም ክዳማት እጅትማዕየት አሰይድ ሑመድ ዐሊ ወምዲር ምዲርየት ዐሰብ አሰይድ ተስፋይ ዘርኤ እብ ጀህቶም፣ ሰዳይት ግድዓም መስኡልየት ኩለን ጅሃት ሙጅተማዕ ክምቱ እንዴ አፍሀመው፣ ሸዐብ ምን ወክድ ዲብ ወክድ መባደራት ነሲእ ክም ጸንሐ እንዴ ሐበረው፣ እሊ ሰዋልፍ እሊ እበ ትወቀለት እግል ለአተላሌ ተሐሰበው። ሰዳይት ለገብአት እግሎም አረይ እተ ሀበዋ ረአይ፣ ለትነሰአት መባደረት ዲብ አቅለሎት ለሳደፈዮም መሻክል ለትሰዴ ክምታ እንዴ ሐበረው፣ እት ውዳይ ስን እግል ለሻረከው ጀሃት ተሐመደው። እት መዲነት ዐሰብ ዲብ ዮም 21 ጁላይ ዲብ ሐቴ መአሰሰት ዝቤ ኤሌክትሮኒክስ እባ ትከለቀ ማስ ከህረበት እባ ሳደፋ ነድ፣ 13 ቤት ወሰቦዕ መአሰሳት ነዳ ዲብ ሀለያ፣ ሐደ 5 ሚልዮን ናቅፋ ለልትዋገም ዐፍሽ ክም ደመረ ልትአመር። እስብዳልየት ግንዳዕ እት ለትፈናተ አውካድ እባ ረክበቱ፣ ዘመናይ መትሻቀይ ሕክምና፣ ሳፊ ወካፊ ክዳማት እት አከዶት ተረት ዐባይ ተአገዴ ከምሰል ህሌት መትነፈዐት ሐበረው። ቀደም እላ መጋድዕ ሰበት ዐላ፣ እብ ፍንቱይ ክዳማት ዐመልያት ወፊዝዮትራፒ እግል ልርከቦ አስክ አስመረ እግል ሊጊሶ ልትጀበሮ ከምሰል ዐለው ለሐበረው ሃይበት ረአይ፣ እትሊ ወክድ እሊ ላኪን ለመጋድዕ ምን ረሀ ምን ናይ ለለትሐዜ ተካሊፍ ወጅርሰት ከምሰል ትባልሐው ወድሐው። ለአርሀዮትላ መጋድዕ እት ሰፋየት ወበቃዐት ናይላ ልትሀየብ ክዳማት ዶር ዐቢ ከምሰልቡ ለሐበራ ሜዲካል ዳይሬክተር እስብዳልየት መርጀዕየት ግንዳዕ ዶክቶር ሳሙኤል ወልደገብርኤል፣ ናይ ዐመልያት ወናይ ተክዲር ምኤምረት ትየመመው ምን ገብእ ህዬ፣ ለሕሉል ካምል ከምሰል ገብእ ለቡታ ሰእየት ሸርሐ። መስኡል እዳረት ወማልየት አሰይድ ከሰቴ ካሕሳይ እብ ተረቱ፣ እት ብንየት ተሕትየት ለገአ አትሳናይመ፣ እተ ዓም ክዳማት ተረት ከምሰልቡ እት ሸሬሕ፣ ነዳፈት ድዋር እግል ሕፍዘት እት ሐረት ናይላ እስብዳልየት ለትገብእ ኬዋ ዝያድ እግል ትተላሌ ከምቱ አፍሀመ። እስብዳልየት መርጅዕየት ግንዳዕ እግል ለትፈናታ ክዳማት ሕክምና ለልውዕል 180 ቅርፈት ሀለ እግሉ። መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ዝያድ 50 ሰነት ዕምር ለቡ፣ እብ ክልኦት ሕሱራም መዋጥኒን ለአትበረዐው ወሳይቅ መነዘማት ጀማሂር ጀብሀት ሸዕብየት እግል ዲሞቅራጥየት ወዐዳለት እት ቅብለት አሜሪካ እት ዮም 11 ኖቨምበር ትሰለመ። እታ መናሰበት ሰለሞት ምን ስካን ሲያትል አሰይድ የማኔ ፍቃዱ ለአትበረዐዩ፣ እብ ክቱብ ወቪድዮ ለአትሐፈዛ 900 ፋይል፣ እብ ዓመት ዝያድ 2.4 ቲራባይት እት ገብእ፣ ወራታት መነዘማት ጀማሂር ከምሰልሁመ እት መደት ንዳል ወሐቆ ሕርየት እብ ክሱስ ኤረትርያ እት ለትፈናተ ዔማት አክባር ዓለም ለትወሰቃ መቃበላት ወበራምጃት ተውሲቅ ሀለ እቱ። እምበል እሊ፣ እት ቅብለት አሜሪካ ለዐላ ወእትሊ ወክድ እሊ፣ እት ኩልየት ሀንደሰት ተክኖሎጂ ማይ ነፍሒ ኡስታዝ ለሀላ አሰይድ አብርሃም ዮሐንስ፣ ምን ሰነት 1971 አስክ 2003 ለሐፍዘዩ ናይ አትፋዝዖት ክቱባት፣ መጀላት፣ ልእኮታት፣ ሰሚናራት፣ መህረጃናት ወመተአመሪታት ለሸምል ወሳይቅ ሰለመ። እት መርከዝ ብሑስ ወተውሲቅ መስኡል ፈሬዕ ታየኖት ወሜመዮት አሰይድ ዩስፍ እድሪስ እግል ኤሬና እተ ሀበየ ሐብሬ፣ አህምየት ናይላ ወሳይቅ እት ሸሬሕ፣ እግለ ሕሱራም መዋጥኒን እት ለሐምድ፣ ብዕዳም መዋጥኒንመ መባደራት እግል ልንስኦ አትፋቀዳ። እግለ ወሳይቅ ለሰለመው አሰይድ የማኔ ፍቃዱ ወመምህር አብርሃም ዮሐንስ እብ ተረቶም፣ እብ መትሐሰር ለሐፈዘው እቱ ታሪክ ዐቢ ለጾራ ወሳይቅ እት ክዳማት ሸዐብ እግል ልውዓል፣ እግል መርከዝ ብሑስ ወተውሲቅ ምን ሰለመው ሐበን ከምሰል ልትሰምዖም ሸርሐው። ውዛረት ሲያሐት ፈሬዕ አቅሊም ጋሽ በርካ፣ እግል ሜልከት ወሸቃለ መአሰሳት ሃይበት ከደማት፣ ዲብ ዮም ዲብ ምዴርየት አቁርደት እት በቃዐት ሰፋየት ወሕድርኖት ለሀላ መሳሌሕ እቱ ለረከዘ መሓደራት ዲብ ዮም 8 ኖቨምበር ሀበ። እተ ፈረዕ መስኡል ድራሰት መታብዐት አርዛቅ ወአትፋዝዖት አሰይድ ስምረት ገብረመድህን፣ መትሐድራይ ብቆዕ ወወራቱ ሳፍየት እግል ልግበእ እግል ለህሌ ለወጅቡ ንቃጥ ለአከስስ ተውዴሕ ሐቆ ሀባ፣ ሙአሰሳት ሃይበት ክደማት ክፋል ስናዐት ስያሐት ሰበት ተን ዶረን እግል ልዕቤ ምን አውለውያት ክምቱ ሸርሐ። እት ሜልከት ወሸቃለ ለሀላ ነዋቅስ እንዴ ትሳይሐ፣ ሰዋልፍ ሙጅተማዕ ወአርዛቅ ወጠን ለለርኤ ክዳማት ብቆዕ እግል ልቀድሞ እንዴ አትፋቀደ አሰይድ ስምረት፣ እትሊ መጃል እሊ ጅህድ ትሩድ እግል ሊደው ትፋና። ርኢስ መሕበር ሃይበት ከደማት ሙአሰሳት ፈሬዕ አቅሊም ጋሽ በርካ አሰይድ ፍረዝጊ ተስፋገርጊስ እብ ጀህቱ፣ በቃዐት ወመጃግረት እግል ትዕቤ፣ ሰብ መአሰሳት ምስላ ፈሬዕ እግል ልህደጎ ወዐላቃቶም እግል ለአተርዶ ትላካ። ምሽተርከት ህዬ፣ ዲብ ሽቅሎም ለአሰድዮም አትፋዝዖት፣ ተእሂል ወመሓደራት እግል ለአተላሌ አትፋቀደው። ከሐይሳም ወሐይሳት ምተቅብለትነ ታብዖ ለጸንሐክም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐበ ብኩም እብ ድግማን። ርኢስ ሩስያ ቭላድሚር ፑቲን ወርኢስ ኢራን ኢብራሂም ሪአሲ ዲብ ዮም 12 ኖቨምበር ዲባ ወደዉ ህድግ ተለፎን፣ ዕላቀት ድወሎም እት ኩሉ መጃላት እግል ለአተርዶ ክም አተፈቀው ትሸርሐ። ሕኩመት ሩስያ ዲበ አፍገረቱ ሸሬሕ፣ ክልኦት ለሜርሐት ክም አተላላይ ናይላ ናይ ስያሰት፣ ትጃረት ወእቅትሳድ እት ክምሰልሁማ መጃላት መዋሰላት ወሎጀስቲክስ አርድየት እግል ትጥፋሕ፣ ዲብ ናይ ሕበር አጅንደት ወዱ ለጸንሐው ልቃኣት ህድግ ፋዬሕ ክም ወደው አትአመረት። ሕኩመት ኢራን እብ ጀህታ፣ እትሊ ወክድ ቅሩብ ጥውርት ለህሌት ናይ ዲብሎማስየት ወእቅትሳድ ህድግ፣ ዕላቀት ክልኤ ለድወል ለተአደቅብ ክምታ እንዴ ሐበረት፣ ሸራከት እቅትሳድ እግል ትደቀብ እብ ሕኩመት ሩስያ ለትነሰእ ለሀላ ምስዳራት ሐመደት። ድወል ምውዳቅ ጸሓይ ለቀረረያሁ መኔዕ ለአጅረያ መደረት እቅትሳድ እግል ትትጋባህ ጅህድ ወድያ ለህለያ ሩስያ ወኢራን፣ ዲብ መጃል ትጃረት ተስዲር ቤትሮል ለበንተ ዕላቀት እግል ለዓብያ ከድማ ክም ሀለያ ልትሐበር። ክም ክፋል ናይላ፣ ኢራን ምስል መአሰሳት ተዕዲን ወተስዲር ጋዝ ጠቢዐት ሩስያ፣ ጋዝፕሮም ለፈረመታ ናይ ዝያድ 4 ቢልዮን ዶላር እትፋቅየት፣ ለመጽእ ወሬሕ ዲሰምበር ዲብ ፍዕል ክም ትውዕል ተቃሪር ለአፍህም። እት መአንበት ናይ እሊ ወሬሕ ውቁል መስኡል ቤት ጎማት አምን ሩስያ ኒኮላይ ፓትሪሼፍ እት ኢራን ዝያረት እንዴ ወዳ፣ ምስል ረኢስ ሪአሲ ወብዕዳም ውቁላም ሰብ ሰልጠት ለዐድ ክም ሀድጋ ልትፈቀድ። እምበል እሊ፣ ኢራን ዲበ ሐልፈ ወሬሕ ጁን፣ ዲብ ብራዚል፣ ሩስያ፣ ህንድ፣ ቻይና ወግብለት አፍሪቃ ለአንፋራ መነዘመት ድወል እግል ትትሓበር ጠለብ ረስሚ ቅድምት እታ ክም ህሌት ልትአመር። እት ድወል ባልካን ቀላ ወመጋድዕ ጋዝ ጠቢዐት እግል ሓፈኖት አብያት ለገብእ ተካሊፍ ፈርሀት ካልቅ ክም ሀላ ተሐበራ። እትሊ ሒን ቅርሲስ ዓይላት አብያተን እግል ለሓፍና ለትፈናተ ምስዳራት እብ በይን ነስአ ክም ሀለያ ልትሀደግ ሀላ። እሊ ምስዳራት እሊ ለሰበበዩ ዲብ ድወል ኦሮባ እብ ዓመት ዲብ መንጠቀት ባልካን ህዬ እብ ፍንቲት እግል ሕዮ እንዴ ትበህላ ለከርብ ዕጨይ እብ ተስአስፍ ደረጀት ክም ወሰካ፣ ሀይአት መታብዐት ብዝሔ መክሉቅ እንዴ ዘክረያ ዔማታት አክባር ሸርሐያ ሀለያ። እት መንጠቀት ዩሮ ሱዱፍ ለሀላ መሻክል እቅትሳድ እት አወላይት ደረጀት እዴ ለገብአት እታ ሴሴቶ ለከራብ ዕጨይ ትትርኤ ክም ህሌት ተቃሪር ለሐብር። ዲበ ሐልፋ ወሬሕ ማዮ ዲበ ፈግራ ተቅሪር መንጠቀት ዩሮ፣ ምስል ናይላ ሐልፈት ሰነት ዲብ ትትርኤ ቅያስ ቀላ ዲብ እስቶንያ ዝያድ 20 ምእተይት፣ ዲብ ሊትዌንያ ወላቲቭያ ህዬ 18.5 ወ16.4 ምእተይት ክም በጽሐት ትሸርሐ። ለቀላ ዓይላት ዲብ መናበረተን እግል ልግባእ፣ ዐፍወን፣ ለቀላ ዓይላት ዲብ መናበረተን እግል ለገብእ እተይ እግል ልርከባ ዲበ ኢቀድራ እታ ደረጀት ክም አብጸሐየን ክም ሀላ ልትሀደግ። አግዳ ሰበብ ሀጎጋይ እቅትሳድ መንጠቀት ዩሮ ጋብእ ለሀላ ሐርብ ዩክሬን ወድወል ምውዳቅ ጸሓይ ዲብ ሩስያ ለቀረረያሁ መኔዕ ክምቱ ልትሐበር። እት ብራዚል ከራብ ድባዕ አማዞን እብ ተተአስፍ ደረጀት ኪሉም ክም ሀላ፣ እብ ናይ ሳተላይት ስወር እንዴ ተሌት ለአፈግረት ድራሰት ሐዳስ ሐበረት። ለድራሰት ክመ ተሐብሩ፣ እተ ሐልፈ ወሬሕ ኦክቶበር ዝያድ 900 ኪሎ ሜትር መረባዕ ለልትዋገም ድባዕ አማዞን ከርባ። እብ ዓመት እትለ ሰነት አስክ ወሬሕ ኦክቶበር ዲበ ዐለ ወክድ፣ ሐድ 9500 ሜትር መረባዕ እብ ምን ድባዕ አማዞን ከርብ ዲብ ሀላ፣ እሊ ዲብ ሰነት 2019 ምነ ትሰጀላ እብ 12.7 ምእተይት ክም ወሰከ ልትሀደግ። ረኢስ ብራዚል ሉላ ዳ ሲልቫ፣ ከራብ ድባዕ አማዞን እግል ትብጠር ለበይአዩ ገለድ ዲብ ፍዕል እንዴ ኢለአውዕል፣ እትሊ ዲብ ብዝሔ መክሉቅላ ድባዕ ደማር ሰብብ ለሀላ መዋዲት ለአትፈረረው ለሀላ ናይ እዳረት ሕውና እንዴ ትነፈዐው፣ ደማር ለአጀሩ ክም ሀለው መትጻገት ድዋር ብራዚል ለሐብሮ ህለው። እሊ ህዬ ከራብ ድባዕ አማዞን ዲበ ተአፈሪህ ወእብ ቀሊል እግል ትሳርዩ ለኢተአቀድር እታ ደረጀት ባጽሕ ክም ሀላ ለመትጻገት ድዋር ለሐዝረው። ከም ተቅብለትና፣ አዜ ህዬ አክባር ቀደም ነአተምም፣ አርእስ አክባር እግል እድገም እግልኩም። መሕበር ዲዛይነራት ኤሪትርያ ሙእተመር ተእሲሲ ዲብ አስመረ ሰርገለ። እት መዲነት ዐሰብ እግል አረይ ብቆት ነድ ዓይላት ሰዳይት ማል ገብአት። እስብዳልየት ግንዳዕ ሳፊ ወካፊ ክዳማት ቀድም ክምሰል ህሌት መትነፈዐት ተሐበረው። ሩአሳ ሩስያ ወኢራን ዐላቀት ድወሎም እት ኩሉ መጃላት እግል ለአተርዶ ክም አተፈቀው ትሸርሐ። እት ድወል ባልካን ቀላ መጋድዕ ጋዝ ጠቢዐት ፈርሀት ተካሊፍ ካልቅ ክም ሀላ ተሐበረ። እት ብራዚል ከራብ ድባዕ አማዞን እብ ዝያድ ኪሉም ክም ሀላ ተሐበረ። ከሐይሳም ወሐይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንትሀብለ።